ပရိသတ်များအားလုံးပဲမင်္ဂလာရှိလာတဲ့နေ့လေးဖြစ်ပါစေဗျာ။ဒီနေ့မှတော့ကျွန်တော်တို့ရဲ့ Name Story Channel ကနေပရိသတ်တွေနားဆင်ဖို့ရွေးချယ်ပေးထားတဲ့ဇာတ်လမ်းလေးကတော့စာရေးသူတကုံရှင်များရေးသားထားတဲ့ကိုတက်နဲ့ကိုစုဆိုတဲ့ဇာတ်လမ်းလေးပဲဖြစ်ပါတယ်။ဟုတ်ကဲ့ပါဒီနေ့ရဲ့ဇာတ်လမ်းလေးကိုတော့ကျွန်တော်နေလင်းကတင်ဆက်ပေးသွားမှာဖြစ်ပြီးတော့ဇာတ်လမ်းလေးမစတင်ခင်မှာကျွန်တော်တို့ရဲ့ Channel ကနေအခုလိုမျိုးစိတ်ဝင်စားဖို့ရာဇာတ်လမ်းလေးအများကြီးကိုတင်ဆက်ပေးဖို့ရှိတာကြောင့်ကျွန်တော်တို့ရဲ့ Channel လေးကို Subscribe လုပ်ပေးဖို့ပြောချင်ပါတယ်ဗျာ။ဗီဒီယိုအစ်တင်နေမှာသိရှိရဖို့အတွက်ကတော့ဗီနာကဒူဒီခေါလုံးလေးကိုလည်းနှိထားပေးပါအောင်ဗျ။တောင်ငူမျိုးရဲ့ဆက်ရှင်ရုံဟောင်းကြီးနဲ့မနီမဝေးမှာရှိတဲ့စပေးချံကြီးတွေဝိုင်းရံလေးရဲ့ရှိနေတဲ့ချံကြီးတစ်ချံရှိပြီးအဲ့ဒီချံရဲ့အလဲမှာတော့တာနာတက်ရက်တဲ့တိုက်ခန့်အိမ်တလုံးရှိပါတယ်။အဲ့ဒီချံနဲ့အိမ်ကတော့ဝင်းတော့ကတော်မမစိန်ဆိုသူပိုင်ပြီးမမစိန်ကဝင်းတော်ကြီးတည်ဆုံမိတဲ့နောက်ထပ်အိမ်တော်မပြုတ်ပဲတာဖြစ်သူမောင်ကျော်မင်းမောင်လာစိန်တို့နဲ့အတူအေဂျင့်စွာပဲနေထိုင်ခဲ့ပါတယ်။မောင်ကျော်မင်းကအသက်24နှစ်လောက်ရှိပြီးတော့အင်္ဂလိပ်ပညာကို BSc အထက်တန်းထိသင်ကြားခဲ့ဘူးပါတယ်။ရုပ်ရည်အားဖြင့်ဆိုရင်လည်းကြံ့ခိုင်ထဲဝါတဲ့ကိုလုံးကိုပေါင်းနဲ့တင်းတင်းနဲ့လူတယောက်ဖြစ်ခဲ့ပြီးခန့်ညားတည်ကြည်တဲ့မျက်နှာရှိလို့စကားပြောတဲ့အခါမှလည်းအေဂျင့်စွာနဲ့ပြောတတ်ပါတယ်။သူကတော့ဝင်းတော်ကြီးရဲ့ပထမမယားကပါတဲ့တာကြီးဖြစ်ပြီးတော့မောင်လာစိန်ကတော့ဝင်းတော်ကြီးနဲ့နှစ်မဆုံမွေး၍အသက်က20လောက်သာရှိသေးပါတယ်။ပညာဘက်မှလည်းများစွာဝါသနာမပါလားစေတန်းကိုနှစ်ကြိမ်တန်တိုင်းဆက်လက်ကြာရှုံးပြီးတဲ့နောက်မှာတော့ကျောင်းကနေထွက်ခဲ့ပါတယ်။ရုပ်ရည်အားဖြင့်ချုံမို့သူတယောက်ဖြစ်ပြီးအလိုလိုက်ခဲ့တဲ့တာကြီးတယောက်ဖြစ်တဲ့အတိုင်းအိမ်ကိုနှွေစုဆိုးလို့ဆုံးနေသူတယောက်ပါ။ဝင်းတော်ကြီးတည်ဆုံးပြီးတဲ့နောက်မှာတော့ဝင်းတော်ကတော်ကြီးနဲ့အိမ်အပြင်ပစ္စည်းဥစ္စာဆိုလို့ပြောပါလောက်အောင်မကြံရစ်ခဲ့ပဲဂျပန်နေအုပ်စိုးတဲ့ခေတ်မှာတော့အနေထိုင်အစားအသောက်တွေကတဏီတကြားကြက်တဲလို့လာခဲ့တဲ့အတိုင်းဝင်းတော်ကရောကြီးကတော့အိမ်နဲ့ချံကို2000နဲ့တတိယီဦးမြဘူးဆိုတဲ့သူမှပေါင်နေပြီးဂျပန်စစ်တပ်ကိုအမေဟင်းလျာနဲ့ဟင်းဒီဟင်းရွက်တွေပေးသွင်းရတဲ့ကန်ထရိုက်အလုပ်ကိုလုပ်ခဲ့ရရှာပါတယ်မမစိန်ကတော့အဲ့ဒီခါတုန်းက45နှစ်မြတာရှိသေးပြီးငကူကလည်းပူပူပြပြဖြူဖြူဝဝနဲ့လုံကြီးပေါလာတယောက်ဖြစ်တာကြောင့်ဂျပန်စစ်ဗိုလ်တွေကအလုတ်တဲ့လူကိုပို့ပြီးတော့အရေးပေးလျက်ရှိပြီးတော့အဝေတော်မတ်စိန်ဆိုတဲ့နာမည်ကဂျပန်ရက်ွက်တွေနဲ့အတော်လေးကိုပေါက်လျက်ရှိနေပြီးတောင်ငူမြို့ပေါ်မှာတော့မမစိန်နဲ့မတိတဲ့စစ်ဘိုလ်ဆိုလို့မရှိတလို့ရှားခဲ့ပါတယ်အဲ့ဒီစစ်ဘိုလ်တွေထဲမှာတော့မမစိန်နဲ့အကျွမ်းဝင်ဆုံးဖြစ်တဲ့မေဂျာစိုက်တိုးဆိုတဲ့သူကတော့တောင်ငူနယ်တွင်းမှာရှိတဲ့စစ်တပ်တွေမှာဆရာဝန်အကြီးဆုံးဖြစ်ပြီးတော့မစ္စတာစိုက်တိုးကတော့ American University ကဈေးဒီဂရီကိုယူလာခဲ့တဲ့သူတယောက်ဖြစ်ပါတယ်အင်္ဂလိပ်စကားကိုကောင်းစွာပြောတတ်ပြီးတော့ရုပ်ရည်အားဖြင့်လည်းအတော်လေးကိုမမွန်ရည်ရှိသူတယောက်ပါမေဂျာစိုက်တိုကအင်္ဂုံမကြခဏအလေဘက်လာပြီးတာကြီးကျော်မင်းကမိခင်ကြီးရဲ့နေပုံထိုင်ပုံနဲ့အလင်းမနှစ်သက်ပေမဲ့တာနဲ့မိခင်ဖြစ်တာကြောင့်ရှေးကနေလမ်းမြပြောဆိုဖို့လည်းမသင့်လျော်တာကြောင့်မိမိတို့ရဲ့အခြေအနေအလောက်ကန်ကိုထောက်ထားပြီးတော့တစုံတရာမပြောဆိုပဲစိတ်စိတ်သာနေခဲ့ပါတယ်မောင်လာစင်ကတော့ရှေ့ကိုတစုံတရာကြည့်ချူဆင်ញင်ခြင်းမရှိဘဲနဲ့ဂျပန်စစ်ဗိုလ်လေးတွေစီကရရှိတဲ့အဝယ်အစားစားဝယ်တောက်ဝယ်တွေနဲ့စီဂရက်တွေကိုကျင်းနဲ့တင်းနေနေခဲ့သူတယောက်ပါဝင်းတော်ကရောကြီးကတော့မိမိရဲ့အချင်းလေးကိုတီးတဲ့အလျောက်တတိကြီးဦးမြဘူးစီကချီးပြီးတော့ယူထားတဲ့ငွေ1000ကိုပြန်လည်မပေးဆက်ရလေအောင်မိမိရဲ့ဒါရင်မောင်လာစိန်ကိုတော့ဦးမြဘူးရဲ့သမီးလှလာနဲ့စိတ်သက်ကြောင်းလန့်လျက်ရှိရာဦးမြဘူးကတော့ဝင်းတော်ကရောကြီးရဲ့အချင်းလေးမောင်လာစိန်ရဲ့သဘောထားကိုသိတာကြောင့်လက်ခံခြင်းမပြုငင်းမဲ့ခြင်းကိုလည်းတစုံတရာမပြုပဲလှလာမှာငယ်သေးတဲ့အကြောင်းဒီလိုပဲပြောခဲ့ပါတယ်တနေ့မှာတော့မောင်ကျော်မင်းကဦးမြဘူးရဲ့အိမ်ကိုငွေကြေးကိစ္စနဲ့တွားရောက်ပြီးကိစ္စပြီးလို့ချမ်းမင်းကိုထွက်ခါနီးမှာတော့လှလာကပန်ကူလီရဲ့ရှိရာကနေအကူကြီးလို့လှမ်းပြီးတော့ခေါ်လိုက်တာနဲ့ရှက်လို့နေရပါတယ်လှလာကစကုံးနှစ်လောက်သာရှိပြီးတော့ကုလုံးကိုပေါကောင်းသူတယောက်ဖြစ်ပြီးကျော်မင်းနဲ့ပကုန်းချင်းရှင်ရလိုက်တဲ့ခါမှာတော့လက်နဲ့တက်လောက်ကျော်မင်းထက်နေပါတယ်။လှလာကတော့တောင်ငူကုံမင်းကျောင်းထက်ဖြစ်ပြီးအင်္ဂလိပ်ကလေးတွေနဲ့ညီကဲစွာပေါင်းတဲ့နေထိုင်ခဲ့တဲ့အတိုင်းပဲရုပ်ကြားပြုတယောက်နဲ့ရှင်တွေပြောဆိုဖို့တစုံတရာဝင်လေခြင်းမရှိဘဲနဲ့မောင်ကျော်မင်းနဲ့စကားပြောဆိုလျက်ရှိနေပါတယ်။အကူကြီးဘာလာလောက်တာလဲ။ဟိုအရင်လအတွဲအတိုးလေးလာပြီးတော့ပေးရလေလှလာရဲ့။လှလာလည်းတိတ်ပြီးတော့ထွက်လာတယ်နော်။ဟုတ်ကဲ့လှလာနေ့တိုင်း exercise လုပ်တယ်လေ။ကောင်းပါလေကောင်းပါလေအကူကြီးကဒါမျိုးမှသဘောကျတာဒါထက်အကူကြီးညီလာစိန်ကိုပြောထားနော်ဘာဖြစ်လို့လဲတနေ့ကအင်ကိုလာတော့ကလှလှကိုကြိလိုက်တာစိန်လို့တကယ်ခေါ်တော်ရှုံးနေ
ओ लाला गाले चीरा ने भाभी तो मान हेलो बेबी जो पादोरा मेलो ठीलांग चीरो में खेंचे मुंह अकोजी है लालो चीरा भेल लाला है उठाने मेरो जी का लाला ने सीधे टाउनी रेसु तो वा अकोजी है तो रोसे से तो बहुत रुको लाला का शुमारे ला मीबा जगा सुरा नाटो मा बोल लाला है आमे अकोजी हराओ तो रोपा का पानी भी मिला ठीलो मैं मशा तेते कुकुए अकाउंगले म्यू भालो या उमाले अकोजी है लल्ला ने शेना तपे यह शिए तनेगा एन लारा विलो सालो वाला टोबे ट्रिगा ले पोलो चावी में मिना का प्यूबे प्यूओ ने लल्ला रो अकोजी रो लो ठठा चाइन चाइन खंखं न्यान्या मा तबो जारे चोमिंडियो शुडिये मिना पुदावी में मिना म प्येसिवो मने त्री ठाया वारे प्योलाई बा अकोजी ये लल्ला म्या म्योले मिसा मने ने लो डारो लुजी रे जीवी रो सीमे मा बो लला ये अकोजी ले जीवी रो प्योले बाओ में ने बाओ अकोजी ओ में मा म्यू दे भूला आ लला गाले चेंजें पे में सही डॉम कुदी बाओ भूला ठापी शीजा ओ मशी भूला ओ लला भावरी मेने मेले में थी भैया ला शीजा शिया मा ले क्वा लला पी में यो माओ अकोजी ये अकोजी आ तै ची काओ ना वे अने सो शीजा रो शी मा बो अकोई अता भला शी भी ले उंगा दम्या मिलो भाम्या लो मिलो ले अदगा ने से लीने भाभ्या लला ठे गाने ठे ची है नो लला का भलाव शी लो ले सको ने पी भी ढासो अब योजी बो ओ अको ही आले अरे नो मारो माउजो मेले ओ लला सो बीरो टकोरे ये यो ये ने उम्या बुए चने का ट्रकवालो लागे वाले तन्या कुनराई लाओ ची मारो माउजो मेले लंचो यागा प्याना बीरो एगामा शीरे पले कलठाई मोमा कांसा फीलें पीसें लिए शीरे हुना ग्रोजी को ट्रीडाने अखंवा को शौखानी मा एगांगो प्याला के भी कलठाई मा वेमियो ठाईमीरो मिमी लासे इंडिया प्यामला दे उला मला दे भू कोई भालो मलो ले मलो भावु मिमी ये टीकाऊंगा ले पे ओ लुबियो वे कोई ले मापो गाता मेलांग मा तमची दे वे अदाजीरा मजीरा कैसा मशीबु मिये अकुडलो अलेबे ठुलोनो चनोआ तरी पेनी रा मैं गा गो तरी पेज याम हो पावु कोए गाती बारे ओ ढाने में मी टकु ब्यो याओ में जब ऐसे बोरी ने ते बियो अश्यो मुई ने भया ठीक उन्हीं का लुजी लुगानो भालो ठगे ये जो ना भी सोए ने ने मा आगु यारे काउने महबु मेंगली मी मांगे रे पोमाले बेरो माले ते साशी रे काउन्यो रे महबु भया आमे मैं काम यहाँ तेरी बेयारे शीते कोए अच्छा वेंगो भाभी से उमाले कोए मैं पी रहा हूँ मैं पी बाहु मम्मी तभी मैं इन्हीं ना जें तो है तो अकू मेनो भाने तमें सानी आरे सुरा तीला ढारो अति ढाबो मम्मी चनोरुआ तुरुने मकेने लोगो क्यों हम यहाँ नीना है नो ठीक हूँ ने इन्हें वेलाई चलाऊंने ना कहनो ये ए मैं ढिहारी चचेबियो से बोरी ने ढाजा मैं मैंने जो मटे रा लासेंगा मेलो मोहबू इमिटन ले मारे ओ ठाठे मेगो तो खुद तरी पे आओ में हम यहाँ वाले मैं इतने का उम्मीद बु एंग तो अभी गुई तो आसत होगा भालो खेत ले चुचुनो भामा मलो यहाँ वाला मिये लला ने चावा मा अच्छा जी यह सका प्यो नहीं रे सो ओ इधर का हो दावे भाभी लोले लला हाँ मैं नहीं लासें ने सेसे ठारे सुरा तीला तीवारे मिमी है यहाँ जाओ मैं मती बहन ही मामला ठापसे मैं का भाभी लोग वे में लुबियो ले आ रहा ले सगाबियो आने लुबियो ले रहे लुबियो याद ना मम्मी है चनोगा रहो लासेंगो मिम्मी यू वो टाइडों नी दे ठीरो तू का भाभी ले तेरी रो ये दासी बोने में याबाओ मम्मी है अरे ना मारो माउजो में ले मम्मी ये डा ठाट लाओ मम्मी ये पोमा सीधा मकाऊ ने वो ना करो जी ने शे सले बिरो सगाम शे जिनाने अखेंशी आगो लागे वाले शिवा तो जारे खमारो तिन्या मा मिस्टर साइडूगा हुनो घरो ने इंशी एक है मा सगावरी प्योसु लिए शिनी वारे ममा सिंगारो खुनेटें आउमेनु फिरा जाओ इंग्ले सगागो लेबे साम प्योने मिमे ठिमेजा जीताओ लाउडो कौंसवा प्योने मारे मीजा साइडूगा तु ये कलठेंगो ममा ये नीगो येनुंगा थे नीगे स्वा शिबीरे नमारो भेने ले मेंगरो जिये चू डीलो डुखा पीबीरो न्यारे लाला बलूद भो याले ठीलो टियाओ ने टियाओ खेनागो इमिटन चीजू टे मारे मेजा खेनारो हो बारे भ्या
ခင်တို့လည်းလာတာပဲလေဒါဖြင့်ဘာလို့သိတယ်လဲမေဂျာရဲ့လူဆိုတာခင်သာကစပြီးတော့ချစ်လာတတ်တယ်ဒါပါပြုတ်လေကျုပ်လည်းထုံးစံတိုင်းခင်ရာကစပြီးတော့ချစ်လာပြီအိုးမတော်တာပဲမေဂျာကလည်းမမစိန်လည်းအရွယ်လွန်ပါပြီဘာပြောတယ်မမစိန်အသက်ကြီးပါပြီလို့ပြောတယ်မဟုတ်ပါဘူးမဟုတ်ပါဘူးမိမားဆိုတာအသက်ကြီးမှပို့ပြီးတော့ချစ်ဖို့ကောင်းတယ်လေမလုပ်ပါနဲ့မေဂျာရဲ့မဖြစ်နိုင်ပါဘူးစစ်ဖို့ဆိုတာစိတ်ကိစ္စပြီးရင်ဂျပန်ပြည်ပြန်သွားတော့မမစိန်ဘယ်နဲ့လုံလဲ။အိုးအဲ့ဒီအတွက်တော့စိတ်ကြပါ။ကျုပ်စီတဲ့ကထွက်ပြီးတော့မမစိန်ကိုကုန်တယ်လုံးနဲ့လှုပ်ကြည့်ပါမယ်။တကယ်လားမေဂျာရဲ့။ဟုတ်ပြောတာဗောဗျာ။အရင်နေ့မှာမောင်ကျော်မင်းကအိမ်မော်ကိုတက်လာတာကြောင့်မမစိန်လည်းကလတ်ထိုင်ကိုမေဂျာနဲ့ခဝီဝီကိုရွှေ့လိုက်ပြီးတော့စီဂရက်တစ်လေးကိုမြင်းကြီးနေတဲ့ပုံလှုပ်လိုက်ပါတယ်။မေဂျာကလည်းမောင်ကျော်မင်းကိုခက်တီတီကြည့်နေပြီးတော့မောင်ကျော်မင်းကလည်းမျက်နှာထားခက်တင်းနေနဲ့ပြန်ပြီးတော့ကြည့်နေပါလေ။ဒါပေမဲ့လည်းမိမိရဲ့အိမ်ကိုအလဲပက်လာတဲ့ဧည့်သည်ဖြစ်တာကြောင့်အလုံးနဲ့ဆက်တွေ့တဲ့သူတယောက်ဖြစ်တာကြောင့်မလွဲတာမရှောင်တာခုနိုင်ဆိုပြီးတော့ဥကောင်းကိုအနေငယ်ညွတ်ခါအယုဒေပေးပြီးတော့အခန်းရှိရာကိုလာခဲ့ပြီးအိယာပေါ်မှာပြစ်လဲပြစ်လိုက်ပါလေ။မောင်ကျော်မင်းအခန်းလေးကိုဝင်သွားတာနဲ့တပြိုင်နက်မိကြာကလည်းကလထိုင်ကိုမမဆင်ရဲ့အနာကိုပြန်ဆွဲပြီးတဲ့နောက်မှာတော့ဘယ်နဲ့လဲမမဆင်ရဲ့ကျုပ်ပြောတာဘလို့သဘောရလဲ။အိုးဒီဟာတွေနောက်မှပြောစမ်းပါ။မမစိန်လိုချင်တာတခုပေးစမ်းပါ။ဘာလဲမမစိန်။ကျုပ်ပေးနိုင်တဲ့အရာမှန်ရင်မမစိန်တွေအားလုံးအစင်းနေမယ်။ပြောစမ်းပါ။ဘာများလိုချင်လို့လဲ။မမစိန်ကိုအစိတ်နည်းနည်းလောက်မပေးနိုင်ဘူးလား။အိုးအစိတ်ဟုတ်လား။ဘာလို့ဖြစ်လဲမမစိန်ရဲ့။အတုံးချလို့ပေါ့မေဂျာရဲ့။ဘယ်နေရာမှာတုံးပါလဲ။မမစိန်အတုံးချစရာရှိလို့ပေါ့။မေဂျာကိုမမစိန်ကတခုတိုင်ပင်ကျင်နေနော်မမစိန်မှာအကြောင်းရှိရင်မေဂျာလည်းကူညီရမှာပဲမကူညီပဲနေပါမလားမမစိန်ကြိုးချစ်တဲ့လူကိုကြိုးကကူညီမှာဗောဗျာနေပေါင်းဘသူ့ကိုအစိတ်ခက်ချင်လို့လဲအိုးဒီဟာတော့မေဂျာကိုအခုမပြောနိုင်သေးဘူးနောက်တော့သိမှာပေါ့မမစိန်ကိုအင်မတန်ချစ်လို့ပြရမှာကြိုးစီကရှာတယ်လို့တော့ဘယ်သူကမှမပြောနိုင်နော်မတော်တရော်မေဂျာရဲ့ဘယ်ပြောမလဲမမစိန်ကတာပြီးလုံရမှာပေါ့ကောင်းပြီလေအစိတ်ကိုပေးရင်ကျိုအခုတင်ပြောတဲ့ဂရီကိုပေးမလားပေးမယ်မေဂျာဒါဆိုဘေးတော့လေလက်ဖြံညအခုချိန်လောက်ပဲလာတာပေါ့အခုချိန်လောက်ပဲလာတာပေါ့အစိတ်သာဆက်ဆက်ယူခဲ့နော်ယူရပါမယ်စိတ်ချပါနော်တားရီအိတ်ကုန်တဲ့အခါကျတော့မေဂျာလည်းတဲကိုပြန်ချင်အောင်ဆောင်ပြီးနောက်ဝေးလီကားကတက်ခဲ့တာပေါ့မမစိန်တကားဖွင့်ထားမယ်ကောင်းပြီလေမမစိန်ရဲ့မနေ့ဖြံညကျုပ်ဆက်ဆက်လာခဲ့ပါမယ်အစိတ်လေယူလာခဲ့မယ်ဂရိတာတီးပါစင်နော်တီးပါစီမယ်မေဂျာစိတ်ချပါအဲ့ဒီနောက်မေဂျာလည်းမနေ့ပြန်ညအတွက်အခုညတွေကကျိုတင်ဝမ်းမြောက်လို့တွက်လက်တဲ့ခြေလှမ်းတွေနဲ့အိမ်မော်ကနေဆင်းသွားခဲ့ပါတယ်နောက်နေ့ည၈နာရီကြောကြောလောက်မှတော့မေဂျာစိုက်တို့လည်းဝင်းနောက်ကတော့ရဲ့အိမ်ကိုရောက်လာပြီးတော့အဖြူမုံလေးတွေပါတဲ့ပလင်လေတလုံးကိုပေးခဲ့ပါတယ်အဲ့ဒီနောက်မေဂျာကအသုံးပြုဖို့နီလန်းနဲ့တကွအစိတ်ကလူတယောက်ရဲ့အသက်ကို၃နာရီအတွင်းတည်စီနိုင်တဲ့အကြောင်းအလွန်ကိုပြင်းထန်တဲ့အစိတ်မျိုးဖြစ်ပေမဲ့အစိတ်တောင်းမိတဲ့သူကအပြင်းထန်အလူလေခင်ရတဲ့လက္ခဏာကိုဒီစုံတရာမပြပဲအိပ်ပျော်လို့သွားတယ်လို့ဖြစ်ပြီးတော့မူးမေ့တည်ဆုံသွားတဲ့အကြောင်းတည်တဲ့သူကတည်ပြီးတဲ့နောက်မှာအစိတ်တင်းလို့တည်ဆုံတဲ့လက္ခဏာကိုလည်းဒီစုံတရာမပြပဲယိုယိုယောဂါနဲ့တည်ဆုံတယ်လို့ဖြစ်တဲ့အကြောင်းဂျပန်အစိတ်တစ်မျိုးရဲ့အကြောင်းလေးကိုရှင်းလင်းပြောပြနေပါတယ်၉နာရီခွဲလောက်မှတော့အစီကံမာလီကလက်ဖက်ရည်နှစ်ခွက်ယူလာခဲ့ပြီးစပွဲပေါ်မှာချလိုက်တဲ့အခါမှာတော့မစ္စတာဆိုက်တို့လည်းမမစိန်နဲ့တူလက်ဖက်ရည်တောက်ပြီးတော့တခြားစကားတွေကိုခိတပြောပြီးတော့ည7နာရီတီတီဆိုပြီးအင်္ဂလိပ်ဘာသာနဲ့ပြောဆိုပြီးနောက်ဖေးဘက်ကနေအိမ်မော်ကိုတက်တဲ့လှေကားဘက်ကိုမျက်ရည်ပြပြီးတော့အိမ်မော်ကဆင်းသွားခဲ့ပါတယ်ခဏလောက်ကြားတဲ့အခါမှာတော့မောင်လာစိန်လည်းလေဘက်ရာကပြန်လာပြီးတော့အိမ်ခန်းစပွဲပေါ်ရောက်တဲ့အခါမှာအိတ်သေးက secret ဘူးကိုထိုးပြီးတော့စပွဲပေါ်မှာတင်တော့ပါတယ်ဝင်းတော့ကတော်ကြီးကတားဖြစ်သူရဲ့မျက်နှာကိုယူရစွာကြည့်ပြီးတဲ့နောက်မှာတော့ငါသားလေးတိတ်လဲတာပဲအလေဘက်ကိုစင်ကျင်အုံးမပေါ်တားရဲ့အိုးမိမိကလေစစ်ဖို့တွေဘာရီစီကိုရှော့ပြူလေရာသေးတယ်မိမိရဲ့ဒါကြောင့်လေဒီလိုရတာပေါ့ရော့မိမိတောက်ဖို့အတွက် secret ဘူးငါဘူးယူလာတယ်အေးကွယ်နောက်တစ်ခါခက်ဆော့ဆော့ပြန်ပါခကြီးကလည်းကောင်းသေးတာမဟုတ်ဘူးကျွန်တော်နားလေပါတယ်ဗျာအရင်နောက်မောင်လာစင်လေ secret တို့ကိုအပြင်မဲ့လွှင့်လိုက်ပြီးတော့ခြေတံခပြင်းပြင်းနေလို့
อาการชี้ยาโก้ลาเกวาร์มองล่าเสียงทัดดาบีเร่น้ำมาโร่หัวหน้ากรอยกาเอ็งกูมาเลยเอซิงโก้หลังคอบีมองจอมเอซิโก้ลับเผยยิ้มมาปูมีมามิมิซิโก้ลับเผยยิ้มกับยูลาโบอเมย์ไปไล่บาร์เอ็งอาทุนแรงฮาร์โร่ย่าเอียวิงานีมาเอ็งกูเอซิงาลับเผยยิ้มกับเสียงพิวบีโร่เอ็งนารีโก้ไปยาบาร์เมจามีมาเอซิงเลยมองจอมเอ็งโก้ไปโบลับเผยยิ้มโก้มิงโร่จีซิโก้ยูลาเกวาร์ ล่าเสียงกูก็ลับเผยปูบีบีละมาปูยาตีบูมามาเอ๋ทับที่ตอบปูเจียงเลยที่ขวากูมามาชิวลาเก๋ไหมอีเซนชุดตัวเร่เข้ามาโรมามาเซนเลยมองจอมเอ็นด้วยลับเผยยี่กว่าเทโกเอซีซีโมเน่งเอ๋เขบีโรอีเซนซีโกมีเลยตัวบีอาเขม่าเย่หนีมาลับเผยยี่กว่ากูแลมีโรปีเกวายอะไรน้ำมาโรลับเผยยี่กว่ากูอีเซนแกมีโรมองจอมเอ๋เขเน่กูเวนวาบีเปลี่ยนตัวลาเร่เข้ามาโรมิมิเย่เขนชี้ยากู สิ่งที่เราจะพิจารณาเกี่ยวกับเรื่องนี้เราไม่สามารถที่จะพูดถึงเรื่องนี้ได้เลยเพราะเราไม่รู้ว่ามันเป็นอะไรแต่เราสามารถที่จะพิจารณาเกี่ยวกับเรื่องนี้ได้เลยเพราะเราไม่รู้ว่ามันเป็นอะไรแต่เราสามารถที่จะพิจารณาเกี่ยวกับเรื่องนี้ได้เลยเพราะเราไม่รู้ว่ามันเป็นอะไรแต่เราสามารถที่จะพิจารณาเกี่ยวกับเรื่องนี้ได้เลย ทำไมแต่มาไม่จ้าราจ้ามาคุยเพื่อหนีเกี่ยวไปแต่แกรู้ลากเสียงกามูที่ส่งเดียร์ตั้งในนมามาหัวเบยนอกจากรู้เลยตัวว่าไปมันเนี่ยมาลูรีเสียงเนี่ยกินเสียงเสียบบลูเจมันพิสูจน์ยามีเจ้าหนี้เนี่ยอาดูว่ากิสากุเลยบลูสิเมย์ยามีเจ้าหนี้ก็เสียกูบีโร่ชูดีเอ๋ลุ่มมาพิจารณาไม่ใช่บีมันเนี่ยลีน่าอีทุกอันนี้มามีกันเนี่ยพิจารณาเกี่ยวไปสุญญ์นี่เรื่องตั้งในจ้าเอียกันแล้วนู่นลาบีอะไรใช่ไหม มูกาเส้นเส้นเลนี่บ่าวอีเส้นเดียวอาการนี้ก็โอเคพี่เวลาวีอามาเลยกูโก้เส้นไม่ใช่หนอบุมามาเอ้เอ้ยอย่าบ่มาเต้าหนีนะกูจีก้าจุยยาลูเฮ้ปนเน่ที่ตีชาชาพี่เส้นมาโอเคเอ้เส้นเฮ้ห้องเจ้มามาเอ้กูโก้เส้นอ่ะที่กินนี่มันเนี่ยกูจีเนี่ยอัดดูดูซอซอแล้วชาวไล่ไปอาศัยลูกพี่ตาเด้ที่นอกูจีเลยเอ้ยอยากกัดชาบีกูโก้เส้นเอ้ยอยากตัวหนูรอโนมียาเราบุ อามาลียากาอากงจีบะมามาเอ้เนี่ยอากูจีอ๋อแค่ในมาล้างหูป่วยทารีย่าแล้วพี่เต่าตรงอ่ะอากงน้ำหูละอากงบอกมามาเอ้นี่มากงในเลยมาเปียวบ่าวกูโก้เสงอ่ะแล้วพี่เอ้ข้าข้ามาเต่าจะลุอากูจีควันในเราแล้วพี่เอ้ควันเชียงเลยบีจะมาปีลายาบาดีเดียมามาเอ้ฮะอามาลีจะข้าพี่กูจูเน่บอกตายเอ้อาดีว่ากิสากูมองโยมิงอ่ะเว้จิชูซีเมียบีโร อะไรเช่นอาศัยลูกมีจ่าเลยเอ็งอุ้มลาโร่ไปจู่จ่าล้มลงก็เสียมีเดมองจอมิงาโร่มาจามีมานี่เอ็งงานนี่เปลี่ยนเกลือตัวเกี่ยวไปมองจอมิงชุดดามีโร่สังเกตแล้วจ่าเลยเข้ามาตัวเลี้ยงกิสากาที่นายเงาลงมาพยานเลี้ยชินีบีโร่มีจ่าใส่ดูเลยตัวเย่เจนีมาชีเดมีอันคู่เรามาจ่าเรียนยานี่ตีส่งเลี้ยชินีไปอะไรเช่นมาโร่หัวหน้ากรมมาเสงาตัดที่อุ้มยาบุโก เช่นเองอ่ะพี่เป็นยังชาบีเนาะสิมีเรื่องเสียโดยอาจคู่กูพยองชีวิตนี่ทายเขียบีพยองจะเตะบุตรยาวพี่เนี่ยชูดีเอทีมอลากเร่มองจอมไม่เอาสุรเชนอ่ะมาจามีมาสลันเน่เลือดเอทีมยาโรมาบ่ฮกีบ้าพี่ที่นี่มาปริดด้วยน่าสิงเกียร์เรสลันลีอาร์โอสายดูดกงชิมยาชิดาทารีกูจะเนี่ยกูสู้สุดเรสลันลีเบ็ปพี่บารีสลันบีโรเล่คุลมิวสิวินซาเวียสลันลีกูติ้งเซปิมาพี่ลูจันโอรุ่ยเช่นเอลีมา สมยนาเสียงอาวิจาวมียาบริเดมยาอารมณ์เอซีชนะเจงกุยจามาเจเนปิจงมิโรสีวาเลลาบามยาที่เอลาตูเดจีบาจาวาสิบยา